Okay, mingla ba. Chano lu tong ne bu kwin ye naw the sat pwe kaung li de pwe ba bya no. Chano tong ne bu kwin ye. Phi phi ne sat pwe ri ya shain lu kaung la yi ba no. ตอนนี้ยังได้เลยด้วยล่ะหมดตะตายไม่เป็นล่ะจ้ะไปกันดิโอเคนี่มาเว้ยเนี่ยแกเลยเรียกกูเลยตั้งสองรอบตะตายจ้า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 จ้
ได้ดีดีเลยแกได้ดีดีเลยสิล่ะพี่น้องอ่ะพี่รู้เลยนี่ก็ได้เว้ยครับไปดีบ่ยแล้วซาเบก็တော့ตอเซนซาเบตะบောက်ทูตะตาอีซาเบตะบောက်ทูบ่ล่ะเนาะเบ็ดล่ะกว่าเว้ยก็တော့เจ้าๆก็တော့บลูเนาะยามาล่ะแล้วก็ได้ไปไม่ยอมนี่ได้ดีกว่าเนเน่ดีกว่าเนเน่ไปไม่ยอมนี่ได้ดีกว่าเกดเวลีโอเลยเราတို့ရဲ့ ไลน์วาวาธนาရှင်นี่โกดิเราต้องไปคุยเมตตาดูจีเปเลวเลยอภิชาบ่าวเนาะไลน์แชร์นี่แลลงไปจ้าบ่าวเนาะดีบอยนี่ดิอ่ะทุกวาธนาရှင်นี่แลจี้ติมมาเนาะตรุเลจี้ลูกก้าวมาบอยนี่ตะบวยมาเนาะซาเบดิเบซาเบดิอ่ะปูพี่แล้วปอกตัวมาเลยตอเซนซาเบเนี่ยตะไดซาเบอ้าเปลี่ยนมาเบซาเบก็ปูพี่แล้วอลุ่ลงมาเลยสุดาซาเบดิเซเวจอจี้อ่ะเนาะ โอเคไลน์แชร์เล่นๆเลยเราတို့ရဲ့ဒီပွဲလေးကိုလည်းအားပေးကြပါအောင်ဝေးပါတယ်အမှတော့တရားမှတော့ရရှိခြင်းတော့မရှိသေးဘူးကြာတော့အမှတ်ကတော့လက်ဩပါဘယ်နဲ့တစ်ဖက်စားပေးပေါ့ဖို့ဆိုတော့တော်တော်လေးကိုမလွယ်ဘူးလှောက်ပြန်နော်ရှားချင်း60ခွန်အသားရပဲတသားကြီးကောင်းပါတယ်နော်တသားကြီးရဲ့ဘွားတွေကလည်းညံဆန်ပြီးတော့အားပါလာတယ်နော် ကောင်းပါပြီ။ညာရဲ့ဘွားလေးဆက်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 နဲ့ကိုမြန်ဆန်ပြီးတော့တိကျရတယ်ကွာနော်။နှစ်ဖက်လုံးရဲ့ကစားသမားတွေကတော့ချင်းဖန်ချင်းခုအားတွေတော်တော်လေးကောင်းပြီးတော့စားပဲတိုက်အားတွေကလည်းပြောစရာမလိုတော့အောင်။ကဲ၆သက်ကွန်ရဲ့တင်ချင်းတစ်လုံးမှားသွားတဲ့အတွက်ကိုတော်စင်တို့အမှတ်တမဲ့စပြီးတော့ရပြီဗျာနော်။အမှတ်1လက်ပါ။ ตาอีทุ่งชิงยายนาเนี่ยอญีชอบสักคนก้าวเนี่ยเปียตาอีตายาเว้ยผัดทายเปียเม้งโหรอเด่ไม่มีบ่าวเด่พญาเนี่ยพี่โกฟลายอ่ะยายีบ่าวเฮ้ยโกฟลายเอ้ดิบวยเนี่ยโกฟลายเนี่ยตัวปูพี่แล้วจี้โหลก้าวไปบวยอีกวยอีกระโดดแล้วลามาโรตะยาบ่าวอ่ะโกก็ตะยาแล้วเมยอ่ะคุยกันนะแกเป็นลานี่ก็ตะเบกก็เนี่ยกูชี้เต้ๆเนี่ยสกาดิเปล่านี่เด่เปียเนาะ အမကတော့1လက်ပါကုလားကုံကိုရှုံးသားရဲ့ရှုံးကျွေးကိုတသားရှိဖို့ပုံချမလားဆိုတော့ကျွန်တော်ဆက်လက်ပြီးကြည့်ရမယ်ဗျမေးပြန်ခါလာမေးပြန်ခါလာရကဲဒါကတော့အချိန်တူတစ်ဘက်ကလာမယ်ဟုတ်ကဲ့ကိုကြီးမင်းလူရှမ်းမဲ့မော်နဲ့အမတ်တွေပြန်လာတော့ကုလားကုံကကိုဖလိုက်မရှိတော့သူရဲ့ဘယ်ဘက်လက်ပြုတ်တယ်လို့ပဲဗျနော်
ကောင်းပါပြီစားဘက်ကလည်းเนาะကျွန်တော်တို့အတန်အောင်ပါတယ်ဗျအိုးကဲမတော့ one lap ပါပဲကျွန်တော်တို့ရဲ့ဒီပွဲဟာကျွန်တော်တို့မနက်ပိုင်းမှာပဲပွဲတွေကစက်ပွဲတွေလည်းကောင်းเนาะပြိတ္တအချိုက်တွင်းမဲ့ပွဲတွေဗျတုတ်ချင်းအိုးပါပါပြီ69ကြီးမှာစားဘက်တလုံးအိုးကဲဗီလာနေရတော့69တော့ရှိတဲ့စကားတွေနဲ့တွေးထိုးနေတယ်ဗျာနော်အမှန်တော့ဒူးလက်ပါဖိုက်တော့ဟာဒိတ်ကဒိတ်ကကဲတတားကြီးရှိမကိုတော်စင်ရဲ့စားပစ်တလုံးပေါက်သွားပြီဗျာနော်အမှတ်3လက်ပါအမှန်တော့3လက်ပါကျွန်တော်တို့ကွင်းကိုလူများချစ်ခင်လေးစားတဲ့နော်ပြည်သူရဲ့အချစ်တော်ဒီဂျေဘူးလေရောက်ရှိနေပြီဗျာနော်ကျွန်တော်ဒါရွက်ပြီးပြောတာပါရရဲ့မဟုတ်ပါဘူးနော်ဒါရောင်းနေမှာတော့တော့ဘာလို့3လက်ပါစတိုင်ရောတော့အမတ်ရရှိခြင်းမရှိသေးဗျာနော်ဝေးသွားပြီဗျာနော်စာပစ်ကိုတော်တဲ့စာပစ်ဝေးသွားခဲ့ပါပြီအမတ်လက်3ပါရကျွန်တော်တို့ဒီပွဲလေးကိုလေအန်ရှယ်လီနဲ့အားပေးကြပါအောင်ဗျာနော်ဒီပွဲတွေကကျွန်တော်တို့ live မှာဝါသနာရှင်တွေဟုတ်ဟိုးဗီလာရီတက်ချင်းပိုက်ပေါ်မှာကြီထွက်နေတဲ့ပိုက်တက်ချင်းဟိုပိုက်ပေါ်မှာကြီထွက်နေတဲ့လုံးယူပိုက်ရုံထဲကိုပုတ်ချသွားတယ်ဗျာနော်အပတ်ကတော့1 3ဖြစ်သွားပြီဗျာနော်ကဲအမတော့1 3ဖြစ်သွားပြီဗျာကိုတော်စင်ကဲသတ်သက်ကောအတရာပဲကဲအမတ်2 3ပါကိုတော်စင်ရဲ့တင်ချင်းပါသွားတဲ့အတွက်သတ်သက်ကောတို့တသားကြီးတို့အမတ်တမတ်တက်သွားပြန်ပြီနော်အမတ်2 3ပါဒါရီယာဗလာရင်ရဲ့ပေါ်စားမှုကြောင့်အမတ်တွေနမစလိုက်ပြီးလဲရတယ်လို့မြင်ပါတယ်နော်ဗလာရင်ကတော့သွေးတို့ဆန်းနေပြန်နော်ဥရှိမှာရှိရဲ့လို့ပြောကျွန်တော်ဟာအမတ်တော့2 3 2ပါဗျာเนาะကျွန်တော်တို့တရက်နဲ့တရက်เนาะတနေ့နဲ့တနေ့ကျွန်တော်တို့ပုံစံကိုခွင့်ရဲ့ဝဲစင်နေရဖြည်းဖြည်းနဲ့ပို့ပို့ပြီးတော့ကောင်းလာတယ်ကျွန်တော်တွေ့ရတယ်ဗျာเนาะကိုဖလိုက်အမကိုလောက်ကတော့မြန်မြန်တက်လာခဲ့ပါတော့တဲ့ကိုဖလိုက်ကိုမျောနေပြီတဲ့ဟဲ့ပေါ်သွားပြီတသားရဲ့စားပစ်ကိုတော်စင်ရှိမှာတလုံးပေါ်သွားပြီဗျအမတ် 3 over ပါအမတ် 3 over ဒီကလေးကိုလည်းကျွန်တော်တို့ရဲ့ live မှာဝါသနာရှင်ကြီးကိုဒီလက်ရှယ်လီနဲ့အားပေးချပါဦးဗျာနော်မတော် 3 over ဘာလို့ရလာယူပါမသိဘူးပေါ့လို့တာကြီးတာယာပဲဟိုးသောသက်ကွန်ဂျိုင်သွားပြီသောသက်ကွန်ရဲ့တင်ချင်းဂျိုင်သွားတဲ့အတွက်ကိုတော်စင်တို့ဘက်စားဘက်တမတ်တက်သွားပြီဗျာနော်အမှန်4 3ပါစားဘက်တိုက်အားရင်းနဲ့ရင်တွေးရမယ်ပွဲဗျာနော်ဝေးပါတယ်ကိုတော်စင်ရဲ့စားဘက်တလုံးဝေးသွားခဲ့ပြီဗျာနော်အမှန်3 4ပါလာကုန်လဲကြတော့မှားလိုက်တယ်ဆိုတာလေမှားနေကြမှန်းဒီလိုလေးရောအမှန်3 4ပါကောင်းတော့နေတိုင်းမခံလဲဆုံးမတ်3 4ပါဘောလိုက်တာကွာမတ်4 3ပါဂျာချင်း69ကောင်းလိုက်တော့ကွာအမတ်4 3 3 4ပါအပပါတဲ့ကွာကအေးဘာစကားတွေပြောနေရလဲလို့အပပါဆိုတာပျောက်ဆုံးနေတယ်ခင်ဗျဟေးဒီကေပျောက်ဆုံးနေတော့ကွယ်အိုးပိုက်ထောက်ကိုတော်စင်မပေါဘူးဗျာနော်ဒါရပဲအိုးဟိုးမင်းမ
আমারও 4-3 পাবে না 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 মনি আমার 4-3 বা লরে ঢিবলি হলে হ্যাঁ শেনি আপে যাবাও না নো ভাইবো ওয়ানা শেনি ঢিবয়ে ও টটলি চিড়ু কামে লো জনা মিয়ে ভাই না নো কে 60 কোজি মা সাবে তলো পাও দাই যা আমার 5-3 বা আমার 5-3 বা 3-5 বা আমার 3-5 বা কে তাই সাবে তলো পাও দাই না আমার 4-5 বা তাই সাবে তো এ চেদু লা যারে পাও দাও গে না আমার 4-5 বা ও আমার 5-4 বা আমার 5-4 বা চৌচে তাই তাই আমি পেন দেওয়া রে বা নো কাম মা রে আমার 4-5 বা ধরা যা লো তাই আর লফনাউ দি আচা রে ছা দা মিয়া রো না নিয়ে লু বলে বা নো আমার 4-5 বা আমার 4-5 বা আই বা এ কোন লাই লা বা 5-4 বা আমার 5-4 বা আই বা এ ইসে বে তাতাই তাতাই আ ফান গাই বা নো ফাইভ ফোর পাবে কমা পাবি দাদাই পাই নাই নাই খুড়া হবে না এ কোথাও দেন বিবাবি ক্যামেরো সে ফো বা সেখাও সো বলি কত রে পেমি নিয়ে আমার সে ফো বা আমার 4-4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  বা কম যাবি ও 7-4 বা তাই সীমা কুতর সাবি লোক লোক নিয়ে তুই আরে বা নো সাইন নিয়ে তুই আবার আমার 7-4 বা ছাইনিও ফেকানো
买 A 服吧。买 4A 吧。买 4A 吧。好来了哇！买 A 服吧呗。哦，白条纹买了，没包边喏，啥不的呀？给买了 4A 吧的喏。给买了 4A 吧。在哪里？阿妈 58 是多少呀？来吧来吧。这大爷啥比平常心，平常心起码都能包多少个月呢？阿妈 58 吧。这肉地玻璃有嘞。我说我在那学尼古里，来学的呢，像那里地玻璃有嘞，阿贝路也摆着呢，来学的呢，阿贝家包。买了 58 吧。哦，这大爷啥比老太太龙包多少遍遍？我多少钱嘛？包多少个吧？你买4A吧。哎，买 A 四吧。加油啊！哎。不是空，买 A 四 A 八一边喏，买 C A 八，八超八五一边喏，好买一边喏，买 A 四八，那里人群有，大家为股东都变准备来一边喏，买。A 四八，小手工大牙呗，八码的喏，买四 A 八呗，来三位拜托八位的喏，买 A 四八呗。大姐，大姨，恁娘苦来个，搞嘛呀？然后大姨，恁娘苦来个，他妈谁吧？买着 A 四八呗，喏，本来那边跑完的呀，喏，你看三米有阿爸弄来个，喏。哦，贝拉的米娃米多大爷得钱哦，买 nice 吧，大爷够钱哦，贝拉的老米多给一遍，买 nice 吧。nice 吧。啊，明天我留个片子给我，待会儿看那看那。看来都要回，看来都要，看来都要回来玩会儿吧。啊！对，看没有吧？看没有吧？看没见吗？啊？对，没见没。买了些奶吗？买些奶吗？
ဟေးဒီလာနေတာရပဲမနိုင်စပါမနိုင်စပါဟာဒီပါဟေးအိုးကိုတော်ရဲ့ဗပိုက်နဲ့ရှန်နေပြေးွားခဲ့တယ်ဗျာနော်ဗိုက်ပါထောက်ပြီးတော့ တပည့်ထပ်ပြီးတော့ပါရတော့တတိုင်းဖမ်းလို့တော့မရဘူးဗျာနော်အမှတ်10စစ်ဖြစ်သွားပြီဗျာတတိုင်းပါဒီပါတတိုင်းနဲ့60ကောင်ကလည်းလေးအိတ်တန်းပြက်နေတာတတိုင်းနော်တတိုင်းရဲ့ခေလိုင်းတွေကိုကိုတော်စင်စားပြီးတလုံးထပ်ပေါက်သွားပြန်ပြီဗျာနော်အမှတ်11စစ်ပါတတိုင်းရက်ကြည့်လိုက်ရပြီဗျာနော်အဲ့တလုံးကတော့ဝေးရထင်ပြီးတော့ပဲရက်ကြည့်ရလားစားပြီးကောင်းပါလို့ရက်ကြည့်လိုက်တာတော့မသိဘူးဗျာနော် ကြားကြည့်လို့အိုးအမရော11မှာအမရော11မှာဟေးအေးရောက်တယ်ကြံပါနေပါပြီ60ကောင်းပါပြန်ပြီဟေးအမရော11မှာ7 11မှာ7 11မှာ ဟာဒီပါဟေးဟာမိပြန်ပြီโอ้အမရော7 11မှာတာရဲ့ပုတ်ချင်းနေဦးတော့ဒီလိုပဲဗာဒီနဲ့ဆင်နေလဲဆိုတော့တို့တော့မှစံတော်ဝါဝါဖြစ်နေပြီဗျာနော် ကပလာရရတော့တပတ်ကတပတ်ကြီးကိုပြောင်းလို့လောင်လို့လည်းတော့လုံနေပြီဗျ။ဒါကြီးတာယာခုတာတယ်။11 7မှာ7 11မှာဟာဒီပါ ဘာလဲဆောက်တာမဟုတ်ဘူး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 ဘာလဲဆ
ฮ้องถูกไปเลยไม่แกไม่แกไม่แมาถวยเซเว่นมาย่าอยู่วะเฮ้มาเซเว่นถวยมาย่าอยู่วะเฮ้
没在那里，不是在读了。妈，转三百吗？加油吧！哎。哦，那那里边喽，未来要出个直播广那边。加油吧！哎，哎，快过！那么转三百吗？加油吧！哎。不要比哦，那么好，三百吗？大爷不行，我不到这米多的了。那么好，三百吗？加油吧！对。那么三百好吧？好，三百吗？刚完别米。三百好吧？阿妹嘞？我没要了嘛，就那我们背的，你让包着没给啥？都不背的，这些你也不吃的。阿妹了，过来你那吃皮看我上，都没要了嘛，你那吃皮要上来那啥上？不干了，不干了，不干了，哪里不干了？我干，背的也我，没拿钱，别来嘛嘛，黄花皮。没有毛的嘛，也爱戴没啦？嘛 ，point， 哎个，好的，阿罗马阿个，地面他们叫搞咩文艺的，阿罗马的。那恁的意思呢？给比送多吧，比。给多少？给比那多啊？给你们嘛咯？不晓得啦，阿明爱戴少不啦？古多的咯。比那里喽，那也是多嘞。我那边那么多呢，那边那么多，兄弟们，兄弟们，哎，哥。这大爷喽，穿的比你都难听了，喏，这道理，没比别人喜欢的比来了，喏，不然嘛，都得过来接来比了嘛。不然喽，不没别人喜今天不会的嘛喽，怎么都鸡鸭的老高喽？这大爷哦，超市跟我吹你们屁股吹的了。古老表，今朝也被刘继续被来嘛玩那些，你后面阿老吹就怎么嘞？像那天十八讲的时候呢，今朝也提别样的比较，找小路的尾巴我们边喽。